ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པདྨ་སྒྲོལ་མཚོ་ནས་སང་སྔོན་ལ་གནས་ཚུལ་ཁག་ཆེ་ཀུན། གླེ་རྫོང་ངི་ནང་ང་ཀོ་ཝིཌ་19ནི་ནད་པ་ཀུན་ནི་གྲངས་ཀ་ཞག་པ་ཞག་རྒྱས་སེ་འཇུག་དང་ནོག། དེ་རིང་གླེ་རྫོང་ནེ་ནད་པ་གཅིག་དང་ཀར་གིལ་རྫོང་ནེ་ནད་པ་གསུམ་མི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་སེང་གེ་ལ་ལོག་གི་དིབ་ལིང་སྒང་ཡུལ་ལི་གཟིགས་སྐོར་མཛད་དེ་མི་མང་སི་དཀའ་ལས་འདོད་དོན་ཀུན་གསན་ན་མཛད་དོག། སྲིད་བློན་ན་རེན་དར་མོ་དི་དང་ཨོས་ཊ੍ރེ་ལི་ཡའི་སྲིད་བློན་སྐོཊ་མོ་རི་སན་གཉིས་ཀའི་བར་ལ་ཝར་ཅུ་ཨལ་སམ་མིཊ་དང་པོ་ཚོགས་ས་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་ SML སྨན་ཁང་ངི་གཟིགས་སྐོར་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེའི་ནང་ང་དེ་རིང་ཡང་ཀོ་ཝིཌ་19ནི་ནད་པ་བཞི་ངོ་རྟགས་སོང་སྟེ་ནོག། ཀ་ཕྲོ་ནེ་ནད་པ་གཅིག་གླེ་རྫོང་ནེ་དང་ནད་པ་གསུམ་པོ་ཀར་གིལ་རྫོང་ནེ་ནོག། འི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་ཝིཌ་19ནི་ཨེག་ཊིབ་ཀེས་45ཚུགས་པ་སླེབས་ཏེ་ནོག། ཀ་ཕྲོ་ནེ་ནད་པ་དགུ་གླེ་རྫོང་ནེ་དང་ནད་པ་36ཀར་གིལ་རྫོང་ནེ་ནོག། ཨིན་ན་དུས་ལ་མི་ཌི་ཡ་བུ་ལེ་ཊིན་ནི་ནང་ང་ཤད་མཁན་ནང་བཞིན་ཀོ་ཝིཌ་19ནི་ནད་པ་ཚང་མའི་གནས་ལུགས་ཅོག་བདེ་མོ་ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་དེ་རིང་མི་ཟླ་498དེ་སེམ་པལ་ལྡི་ལི་NCDCའ་བརྟག་དཔྱད་དེ་ཕིའ་བཀལ་ཏེ་ཡོད་དེ་ནོག། ཕྱོགས་གཞན་ཞིག་ནེ་ཀོ་ཝིཌ་19ནི་འགོག་ཐབས་སི་ཁག་ཅིག་གི་ཚུལ་ལ་མདང་ཁ་ལ་ཆུའི་ཅེག་པོསཊ་ཏི་ཀ་མི་ཟླ་238ལ་སི་ཀྲི་ནིང་མཛད་དེ་ནོག། ཡང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་ཅོས་ཏེ་ནོག། ཏེ་ན་ཙོགས་ལ་ཨུབ་ཤི་ཅེག་པོསཊ་ཏི་ཀ་བེས་པ་81ག་སི་ཀྲི་ནིང་དང་ཊྲག་ཊེང་ཀར་ཀུན་སེ་ནི་ཊའིཛ་ཅོས་ཏེ་ནོག། གླེ་SML སྨན་ཁང་ངི་ཌོག་ཊར་14ཧོམ་ཀོ་རན་ཊིན་ལ་བཞུགས་ཤེས་སི་ཐོག་ག་བསླབ་བྱ་སལ་ཏེ་སྟིང་ནེ་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་SML སྨན་ཁང་ངི་གཟིགས་རྟོག་མཛད་དེ་ནོག། འི་དུས་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ཚེ་རིང་བསམ་འཕེལ་ལེ་SML སྨན་ཁང་ངི་ནང་ང་ཌོག་ཊར་དང་ཁམས་བདེ་ལས་བྱེད་པ་ཡིད་ཚིམས་པོ་ཡོད་མཁན་དང་མ་ཧཱ་བོ་དྷི་ཀ་རུ་ན་ཆེ་རི་ཊེ་བལ་ཧོས་པི་ཊལ་ལི་ནང་ང་ཀོ་ཝིཌ་19ནི་ནད་པ་ཀུན་ལ་སྨན་དཔྱད་འགྲུལ་ལེན་ཡོད་མཁན་ཀུན་སྡེ་དཔོན་གཞོན་པ་ཤད་ད་མཛད་དོག། སྟིང་ནེ་སྡེ་དཔོན་གཞོན་པ་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་དང་མཉམ་པོ་ཌའི་ལི་སིས་ཡུ་ནིཊ་ཏི་གཟིགས་རྟོག་ལེན་ན་མཛད་དེ་ནོག། ཡང་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ལ་བཀའ་སྤེལ་ལ་མཛད་དེ་ཌའི་ལི་སིས་ཡུ་ནིཊ་ཏི་སྒོ་སྡོམ་མི་འཕྲུལ་འཁོར་ཀུན་ནི་ཐོ་ཁོང་ང་མགྱོགས་པ་སྟད་དགོས་མོལ་ཏོག། གླེ་SML སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ཚེ་རིང་བསམ་འཕེལ་ལེ་ཤད་མཁན་ནང་བཞིན་ལ་དྭགས་སི་དབུས་སྐྱོང་རྒན་པ་དང་བློན་པོ་ཟུར་པ་པི་རྣམ་རྒྱལ་གྲོངས་པའི་སྟིང་ནེ་ཁོང་ངི་སྤུར་གཞུང་ངི་SOP ནང་བཞིན་ནང་མི་ཀུན་ལ་སྟད་དེ་ཨིན་མཁན་ནི་སྐོར་ལ་གསལ་པོ་མཛད། ཚང་མ་ལ་ཐུགས་རྒྱུས་ཟིན་ནོག། དང་8་ཏ་རིག་གི་སྔ་མོ་དེ་5་བ་ཇི་ཞིག་ག་དེ་ནེ་ང་ཏི་ཨེགས་MP མི་ནིས་ཊར་པི་རྣམ་རྒྱལ་སྐུ་མདུན་ཨི་ད་ང་ཞའི་ཀེ་ཞུ་ལ་ཊི་ན་ཁྱོང་ང་མཛད། དེ་སྐྱེ་ནེ་དེ་ནེ་ཁོང་ཀོན་ཌི་ཤན་བོ་མ་ནེ་ཨོལ་རེ་ཌི་ཌི་ཊི་ཡོ་རེ་ཊི་འདུག་པིན། As per casualty medical officer ང་རི་པོརޓ་བཏང་མཁན་ནི་མུ་ཏ་བིག། དེ་ནེ་6་ཆེ་སྔ་མོ་8་ཏ་རིག་ཆེ་5:30ཀ་ཁྱོངས་ཏེ་6་བ་ཇེ་ཀ་ཁོང་ཌེཌ་ཌི་ཀི་ལེར་ཅོས། དེ་སྟིང་ནེ་ང་ཞའི་བོ་ཌི་བོ་ཌིས་པོ་ཟ་ཅོ་ཅེས་ལ་SOP ནང་བཞིན་ང་ཞའི་བོ་ཌི་ཅེས་ཞུ་ན་འི་བོ་ཌི་བོ་རེཌ་ཛོན་ནེ་ཟུག་ཀེ་ཊེ་ཛོན་ནེ་ཡོང་མཁན་ནི་ཟུག་ཐེ་རུག་པིན། དེ་ཕིའ་སེམ་པལ་ལེན་དགོས་ཤེས་ཟ་རུ་རི་འདུག་པིན། དེ་ཕིའ་ང་ཞའི་འི་རེ་སེམ་པལ་ལ་ལེན་ཁོང་ཌེཌ་སྟིང་ནེ་དེ་ནེ་དེ་བོ་ཌི་ང་ཞའི་རེབ་ཅོས་པོ་ལི་ཐིན་ནི་ནང་དེ་པོ་ལི་ཐིན་ནི་ནང་རེབ་ཅོས་ཏེ་པྲོ་པར་ལི་as per SOP ནང་བཞིན་ང་ཞའི་ཁོང་ངི་ཕ་སྤུན་ཀུན་སྐྱོད་དེ་འདུག་པིན། ཕ་སྤུན་ཀུན་ལ་ཧེན་ཨོ་ཝར་ཅོས། དེ་ནེ་ཕ་སྤུན་ཀུན་ལའང་ད་རུང་ཤོརཊ་ཨེཌ་ཝའི་ཟ་རི་ངེ་བཏང་པིན། ཨིན་ན་ཐོ་རེ་ས་ཨི་ཟུག་ཅི་ཟེར་ན་རེཌ་ཛོན་ནེ་ཡོང་མཁན་བེ་ཇས་ཏེ་ཨིན་ན་སས་པེཀ་ཅིག་གྱུར་འདུག་ཟེར་ཏེ་ང་ཞའི་དེ་བོ་ཅོས་ཏེ་བོ་ཌི་ཁོང་ང་ཧེན་ཨོ་ཝར་ཅོས་པིན། ད་སྤེ་ར་ཅིག་ལ་བོ་ཌི་ཧེན་ཨོ་ཝར་ཅོ་མ་དགོས་ས་མེད་ཀྱག་ཟེར་མཁན་ནི་ཟུག་ཞིག་འདུག། དེ་ཟུག་ཞིག་ང་ཞའི་ལ་ག་ཅང་SOP མེད་ལེ་ཀ་ན་བོ་ཌི་ཉན་དུ་ཏོ་མ་བཏང་ཟེར་མཁན་ཅིག། ཀོ་ཝིཌ་གའིཌ་ལའིན་སི་མུ་ཏ་བིག་བོ་ཌི་རེབ་ཅོས་ཏེ་སེ་ནི་ཊའིཛ་ཅོས་ཏེ་1% ཧའི་པོ་ཀློ་རའིཌ་ནང་མཉམ་པོ་སེ་ནི་ཊའིཛ་ཅོས་ཏེ་དེ་ནེ་ body can be handed over to relative ཟེར་ཏེ་འདུག་ལེ། ངའི་བསམ་པའི་ནང་ཡུའང་ཡོངས་མོར་ཅི་རི་ནང་བོར་མ་ཟེར་ཏེ། དེ་དུས་ལ་བོར་ཅེས་པོ་ཨི་ཕིའ་མ་བོར་པིན། ཅི་ཟེར་ན་གཅིག་ད་ཡུ་VIP ཨིན་པིན། སེ་ཀེན་ཌ་ལི་ང་ཞའི་ཀོ་ལིག་ཅིག་གི་ཕ་དང་ཨིན་པིན། དེ་ནེ་SOP ནང་བོར་ཅེས་སི་ཕིའ་དྲིས་ཏེའང་མི་ནུག། བོ་ཌི་ཉན་དུང་པ་སྟད་ནང་འགྲིག་ཟེར་ཏེ་འདུག། དེ་མུ་ཏ་བིག་ངའི་བོ་ཌི་ཁོང་ཨ་ཟུག་ཅོས་པིན་ཡ་ལེ། སོང་པ་སང་བ་ཀི་དེ་སྟིང་ནེ་དེ་ནེ་ཀོན་ཊེཀ་ཊི་ནང་ཡོང་མཁན་ནི་ཌོག་ཊར་ཚང་མ་ང་ཞ་རང་དེ་ཀེ་ཞུ་ལ་ཊི་ནང་ཡོད་མཁན་ཀུན་ཨི་མི་ཌི་ཡེཊ་ལི་ངེ་དེ་ཀུན་ཀོ་རན་ཊིན་ནང་ལམ་བཅུག་སྟེ་ལེ། དེ་ནེ་ང་ཞ་རང་ICU ཀ་ནང་ཁོང་ཀྲོངས་ཏེ་ICU ནང་ཨི་མི་ཌི་ཡེཊ་ལི་ངེ་སེ་ནི་ཊའིཛ་ཅོས་ཏེ་ ཕི་མི་གེ་ཤན་ཅོ་བཅུག་སྟེ་དག་ས་ཚོགས་པ་ཕི་མི་གེ་ཤན་ཅོན་ཡོད་ལེ། སོང་པ་སང་ང་ཚོར་མི་ཁ་ཅིག་གི་ན་ཐེ་ཚོམ་གྱི་ཀི་ཟུག་ཞིག་ཟེར་འདུག་ལོ་ཀི་ MSA གལ་ཏི་ཅོས་ཏེ་ནོག། ཇཱ་ཏག་ང་རང་ཨེ་ཟུག་ན་ངའི་ཀོའི་ལུབ་ཕོལ་མེད་པིན་ལེ། सब कुछ as per SOP किया, डेड बॉडी को रिलेटिव को देना था, मैंने दिया ले। ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལི་མདང་སེང་གེ་ལ་ལོག་གི་ཐག་རིང་སི་སྒམ་ཡུལ་སྒྲིབ་གླིང་ངི་གཟིགས་སྐོར་མཛད་དེ་སྒམ་ཡུལ་པ་གུན་ནི་དཀའ་ལས་འདོད་དོན་གུན་ལ་གསན་ན་མཛད་དེ་ནོག། ཨི་ཏུས་སྒམ་ཡུལ་ལི་འཐུས་མི་གུན་ནི་སྒྲིབ་གླིང་སྒམ་ཡུལ་ལི་ནང་ང་རྒྱ་ལམ་ཁམས་བདེ་གྲ་སྒྲིག་འཐུང་ཆུ་དང་གཞན་ལྡན་ནི་དགོས་འདོད་གུན་ཨིད་ཚིམ་པོ་མེད་མཁན་ནི་སྐོར་ལ་MP་ཡ་བཤད་ད་མཛད་དོག། ཨི་ཏུས་ལ་དྭགས་སི་MP་སྒམ་ཡུལ་ལི་དོན་རྩ་གུན་ཤ་ཚ་དང་མཉམ་པོ་གསན་ན་མཛད་དེ་སྟིང་ནེ་འབྲེལ་ཡོད་ལས་ཁུངས་ལ་ལས་བསྡོམས་སྟབས་དགོས་མོལ་ཏོག། ཨི་ན་ཏུས་ལ་ལ་དྭགས་སི་MP་ཧེ་མི་བརྒྱུད་དེ་ར་ལ་ཀུང་སྒམ་ཡུལ་ལ་ཡང་གཟིགས་སྐོར་མཛད་དེ་ནོག། གླེ་རྫོང་ངི་བཟའ་འཐུང་དང་སྤུས་ཀའི་སྐོར་རི་ལས་ཁུངས་སི་ཕྱོགས་ནེ་One Nation One Ration Card མཛད་ཅེས་སི་ལས་གཞི་དང་ཕྱི་ལོ་2020-21གི་ཀེ་པེགས་བ་ཇེ་ཊི་ནང་ལོགས་ཀ་འཆར་གཞི་གུན་ལག་ལེན་ནང་ང་ཁྱོང་ཡོད་མཁན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་ཀའུན་སིལ་སེ་ཀེ་ཊི་རི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་རྫོང་ངི་བཟའ་འཐུང་དང་སྤུས་ཀའི་སྐོར་རི་ཨེ་སིས་ཊེན་ཊ་ཌའི་རེག་ཊར་ཤེས་རབ་རྒྱལ་མཚན། ཅིཕ་ཨིན་སྤེག་ཊར་ལམ་ཆུང་འཇིགས་མེད་དང་TSO་གླེ་རིན་ཆེན་དོན་གྲུབ་གུན་ཐུགས་ས་མཛད་དེ་ནོག། ཨི་ཏུས་སྡེ་དཔོན་གཞོན་པས་གླེ་རྫོང་ངི་ནང་ང་ངལ་བ་ཅན་ནི་ཚད་དེ་སང་ཡོག་ག་ཡོད་མཁན་ནང་ཚང་གུན་ནི་ངོ་རྟགས་མཛད་ཅེས་དང་འོས་པ་ཅན་ནང་ཚང་གུན་ལ་ར་ཤན་ཀཱརཌ་སལ་ཅེས་སི་ཐོག་ག་འོས་པའི་ལས་ཚེར་གུན་ཧྲུལ་དགོས་མོལ་ཏོག། ཨི་ན་ཏུས་ལ་ཁོང་ངི་གླེ་རྫོང་ངི་ཕི་ཡ་ས་མར་གུན་ཏུས་སི་ཀ་བསག་ཅེས་སྒམ་ཡུལ་ཐག་རིང་སི་མི་མང་གུན་ལ་གཞུང་ངི་ར་ཤན་སི་ཊོར་གུན་བརྒྱུད་དེ་ཁ་རས་སྤུས་ཀ་སལ་ཅེས་ལ་ཀ་སྤེལ་ལ་མཛད་དེ་ནོག། ཨི་ན་ཚོགས་པའི་ནང་ང་བཤད་མཁན་ནང་བཞིན་པྲ་དྷན་མན་ཏྲི་ག་རིབ་ཀ་ལ་ཡན་འཆར་གཞིའི་ནང་ལོགས་ཀ་འབྲས་ཀུན་ཊལ་14,731་དང་གཞན་བཟའ་འཐུང་ངི་རིགས་སལ་མཁན་ནི་སྐོར་ལ་བཤད་ད་མཛད་དེ་ནོག། མི་རུ་སྒམ་ཡུལ་ལི་འགོ་པ་ངག་དབང་བསྟན་དར་དབུ་བཞུགས་སི་ནང་ང་ཐུགས་བདེ་ཞིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་དང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་མི་རུ་སྒམ་ཡུལ་ལི་ནང་ང་མོ་བཱའིལ་ཊ་ཝར་ལངས་ཅེས་ཁམས་བདེ་བཙོན་ནས་ཕེ་ཅེས་དང་ཨུབ་ཤི་ཅེག་པོསྚ་ཀ་བེས་པ་གུན་ལ་སི་ཀྲི་ནིང་ཅོ་ཨིན་ཡོད་ཅེས་པའི་བྱས་ཏེ་ཉེ་འཁོར་རི་སྒམ་ཡུལ་པ་གུན་ལ་ཁྱད་ལེབ་སྲིད་ཅེས་ཡོད་མཁན་ནི་སྐོར་ལ་བཤད་ད་མཛད་དེ་ཨིན་ཅིག། ཨི་ཐོག་ག་གཞན་འགོག་ཐབས་ཤིག་ཕིང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨི་ན་ཏུས་ལ་ཨི་ཐུགས་བདེ་ལ་དྭགས་སི་ཌི་བི་ཤ་ནལ་ཀ་མི་ཤ་ནར་སྭ་གཏ་བི་སྭཱས་དང་ཐུག་ག་མཛད་དེ་ཨི་ན་དཀའ་ལས་འདོད་དོན་གུན་ཞུ་བ་མཛད་དེ་ནོག། ཡང་ཌི་བི་ཤ་ནལ་ཀ་མི་ཤ་ནར་རི་མི་རུ་སྒམ་ཡུལ་པ་གུན་ནི་ཕི་ཡ་སྐབས་ཐོག་སི་ཕི་ཡ་སེ་ཊེ་ལའིཊ་ཕོན་ཞིག་གང་སལ་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་ཝིཌ་19ནི་གནས་ལུགས་ཅུང་ཡོད་མཁན་བོ་སྣང་ངེ་ནང་ང་བོར་ཏེ་ལ་དྭགས་སི་ཀའུཊ་རེ་ཇི་མེནཊ་ཏི་ཕྱོགས་ནེ་ལ་དྭགས་སི་ཡུལ་ཁག་སོ་སོའི་ནང་ང་ཇུན་ནི་ཟླའི་ཚེས་12ནེ་ཚེས་27ཚུགས་པ་རི་ཀྲུཊ་མེནཊ་རེ་ལི་གྲ་སྒྲིག་མཛད་ཅེས་ཨིན་མཁན་བོ་སྐབས་ཐོག་སི་ཕི་ཡ་ཞག་འགྱངས་བཏང་སྟེ་ནོག། ཡང་ཚེས་གྲངས་སོ་མ་སྟིང་ནེ་སྤེལ་ཅེས་ཨིན་ནོག་ཞུ་དུག། Emmanuel Mission Education and Social Welfare Society ཕྱོགས་ནེ་ཐོ་རེ་ཡང་ན་ཇུན་ནི་ཚེས་2ཞག་ག་ཨ་ཏའུ་ལ་ཨུས་མ་ཨི་མཱམ་ར་ཧུ་ལ་མོ་སི་ཁོ་མི་ནི་གྲོང་ཞག་31པ་རྩི་སྲུང་མཛད་ཅེས་ཨིན་ནོག། ཨི་ན་ཟླའི་ཚེས་2ནེ་ཕར་ལ་གླེ་ནང་ང་ཊྲེཌ་ལའི་སེནས་གུན་རེ་ནིའུ་ཅོ་ཅེས་སི་ལས་ཚེར་འགོ་འཛུགས་སོང་སྟེ་ཡོད་དེ་ནོག། ཡང་ལའི་སེནས་གུན་ཨི་ན་ཟླའི་མཇུག་ཚུགས་པ་རེ་ནིའུ་ཅོ་ཅེས་ཨིན་ནོག་ཞུ་དུག། ད་ལོ་ཀོ་ཝིཌ་19ནི་བྱས་ཏེ་གནས་ལུགས་བིངས་ཏེ་ཡོད་མཁན་བོ་དུས་རྒྱུན་ཨེ་པྲེལ་ལི་ཟླའི་ནང་ང་རེ་ནིའུ་ཝལ་ལི་ཚིར་ཀ་འགྲུལ་མཁན་བོ་ད་ལོ་དུས་འགྱངས་བཏང་སྟེ་ཉེ་དུས་བའི་ཞག་ནེ་ཕར་ལ་འགོ་འཛུགས་སོང་སྟེ་ནོག། ཡང་ད་ལོ་ཊྲེཌ་ལའི་སེནས་རེ་ནིའུ་ཅོ་ཅེས་སི་ནང་ང་རིན་གུན་སྟག་ཕབ་ཀ་ཟུག་ཞིག་གང་མེད་པ་ན་ནིང་ངི་ལོ་དང་ཙོགས་བོར་ཏེ་ཡོད་དེ་ནོག་ཞུ་དུག། ཕྱོགས་གཞན་ཞིག་ནེ་ད་ལོ་ཀོ་ཝིཌ་19ནི་བྱས་ཏེ་ཚོང་ཅིག་གང་མེད་མཁན་བོ་སྣང་ངེ་ནང་ང་བོར་ཏེ་མར་ཅེནཊ་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཊྲེཌ་ལའི་སེནས་ཅོ་ཅེས་སི་ཚིར་ཀ་གུན་ཙམ་ཐུབ་ལོད་པོ་ཅོ་ཅེས་སི་སྐོར་ལ་མུ་ནི་སི་པལ་ཀ་མི་ཊི་ལི་ཨེག་ཛི་ཀེ་ཊིབ་ཨོ་ཕི་སརས་ལ་ཞུ་བ་ཕུལ་ལ་མཛད་དེ་ནོག། ཀུན་ཕན་ཚོགས་པ་དོམ་མཁར་རི་ཕྱོགས་ནེ་དོམ་མཁར་རྡོའི་ཁམས་བདེ་གཙོ་གནས་སི་ཕི་ཡ་ཐར་མལ་སི་ཀེ་ནར་སལ་ཏེ་ནོག། གླེ་རྫོང་ངི་དཔོན་པོ་ཟུར་པ་ཕེ་རོས་ཨཧ་མད་དི་གཙོ་གཞུང་ངི་བློན་པོ་ཟུར་པ་པི་རྣམ་རྒྱལ་གྲོངས་ཤེས་པའི་ཀ་ཐུགས་ཚོར་སྐྱོ་མོ་མངོན་བརྗོད་མཛད་དོག། ཨི་ན་ཏུས་ལ་ཁོང་ངི་བློན་པོ་ཟུར་པ་པི་རྣམ་རྒྱལ་ལ་དྭགས་སི་འགོ་སྐྱོང་དྲང་པོ་ཞིག་དང་ཚ་ན་ཅན་འགོ་སྐྱོང་ཞིག་བཞུགས་ཏེ་ཡོད་པིན་མོལ་ལ་མཛད་དེ་ནོག། ཐོ་རེ་ཡང་ན་ཇུན་ནི་ཚེས་2ཞག་ག་འཇིག་རྟེན་གང་པོའི་ནང་ང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩི་ཅེས་ཨིན་ནོག། ཏེ་ན་ཙོགས་ལ་ཐོ་རེ་ཁོར་ཡུག་གི་ཞག་གི་སྐབས་ཡང་འབྲུག་པ་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཁོར་ཡུག་དང་འབྲེལ་ཏེ་ལས་འགུལ་སྣ་ཚོགས་ཤིག་སྲུལ་ཅེས་སི་གྲ་སྒྲིག་མཛད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཨོ་སི་ཀྲེ་ལི་ཡ་སྲིད་བློན་སྐོཊ་མོ་རི་སན་དང་མཉམ་པོ་ཨིན་ཌི་ཡ་ཨོ་སི་ཀྲེ་ལི་ཡ་ཝར་ཅུ་ཨལ་སམ་མིཊ་དང་པོ་ཚོགས་ས་མཛད་དེ་ནོག། ཨི་ཏུས་སྲིད་བློན་ནི་བཤད་མཁན་ནང་བཞིན་རྒྱ་གར་དང་ཨོ་སི་ཀྲེ་ལི་ཡ་བར་ལ་འབྲེལ་ལུགས་བརྟན་པོ་ལུས་ཤེས་པོ་ཨིན་ཌོ་པེ་སི་ཕིག་ལྗོངས་མ་ཚད་འཇིག་རྟེན་གང་པོའི་ཕི་ཡ་མ་ཁག་ཅན་ཞིག་ཨིན་ནོག་མོལ་ལ་མཛད། बहुत प्रसन्नता है कि आज हम अपने द्विपक्षीय संबंधों को comprehensive strategic partnership के रूप में अपग्रेड कर रहे हैं। वैश्विक महामारी के इस काल में हमारी comprehensive strategic partnership की भूमिका और महत्वपूर्ण रहेगी। विश्व को इस महामारी के आर्थिक और सामाजिक दुष्प्रभावों से जल्दी निकालने के लिए एक कोऑर्डिनेटेड और कोलैबोरेटिव अप्रोच की आवश्यकता है। हमारी सरकार ने इस क्राइसिस को एक अपॉर्चुनिटी की तरह देखने का निर्णय लिया है। भारत में लगभग सभी क्षेत्रों में व्यापक रिफॉर्म्स की प्रक्रिया शुरू की जा चुकी है। बहुत जल्द ही ग्राउंड लेवल पर इसके परिणाम देखने को मिलेंगे। ཨིན་ན་ཏུས་ལ་སྲིད་བློན་ནི་ཡུལ་ཉིས་ཀའི་བར་ལ་འབྲེལ་ལུགས་ཀུན་མང་ང་བརྟན་པོ་ཅོ་ཅེས་སི་བོ་སྐབས་བཟང་པོ་ཞིག་ཨིན་ནོག། ཡང་ཨི་བོའི་ཕི་ཡ་ལས་ཁག་མང་པོ་ཞིག་གི་ནང་ང་སྐབས་ཡོད་དེ་ནོག་མོལ་ལ་མཛད། है कि भारत और ऑस्ट्रेलिया के संबंधों को और सशक्त करने के लिए ये परफेक्ट समय है, परफेक्ट मौका है। अपनी दोस्ती को और मजबूत बनाने के लिए हमारे पास असीम संभावनाएं हैं। ये संभावनाएं अपने साथ चैलेंजेस भी लाती हैं। चैलेंजेस की किस तरह इस पोटेंशियल को वास्तविकता में ट्रांसलेट किया जाए, ताकि दोनों देशों के नागरिकों, businesses, academics, researchers इत्यादि के बीच लिंक्स हो और जो और मजबूत बने। ཇམ་མུ་ཀ་ཤམིར་ལི་ཀིཤ་ཏ་ཝར་རྫོང་ངི་ནང་ང་སྲུང་སྐྱོབ་པའི་དམག་མི་གུན་ལ་བསྟན་བཤིག་གུན་ཨིབས་ཏེ་ཡོད་ཁན་ནི་གནས་སི་ངོ་རྟགས་སོང་སྟེ་ནོག། ཡང་མཚོན་ཆ་ལག་ཆ་མང་པོ་ཞིག་ཐོབ་སྟེ་ནོག། ཀོ་བིད་19་ནི་བྱས་ཏེ་ཡུལ་ལི་རྒྱུ་ནོར་དཔལ་འབྱོར་ལ་ཁྱད་ལེབས་ཏེ་ཡོད་ཁན་གུན་ཡང་སྐྱར་མལ་མལ་ལ་ཁྱོང་ཅེས་སི་ཁག་ཅིག་གི་ཚུལ་ལ་སོ་གཞུང་ངི་ཕྱོགས་སེ་ཞིང་བད་པ་གུན་ནི་ཕན་བདེ་ཕི་ཡ་རོགས་རམ་མི་སྒྲིག་རིམ་སྣ་ཚོགས་ཤིག་ལག་ལེན་ནང་ང་ཁྱོང་ངིན་ཅིག་བཏང་ནོག། ཡང་གཞུང་ངི་ཕྱོགས་སེ་ཐག་བཅད་སལ་ཁན་བོའི་ཀ་ཞིང་བད་པ་གུན་ཐད་པོ་ཡོད་དེ་ནོག། ਜੋ ਸਾਡੇ ਕਿਸਾਨਾਂ ਲਈ ਫੈਸਲੇ ਕੀਤੇ ਹਨ, ਇਹਨਾਂ ਨੇ ਸਾਡੀ ਝੋਨੇ ਦੀ ਫਸਲ ਦਾ ਵੀ ਕੁਝ ਰੇਟ ਵਿੱਚ ਵਾਧਾ ਕੀਤਾ ਹੈ ਤੇ ਅਸੀਂ ਕਿਸਾਨ ਇਹਨਾਂ ਭਾਰਤ ਸਰਕਾਰ ਦਾ ਬਹੁਤ ਧੰਨਵਾਦ ਕਰਦੇ ਹਾਂ ਤੇ ਇਹਨਾਂ ਨੇ ਆਪਣੀ ਕੇਂਦਰੀ ਮੰਤਰੀ ਮੰਡਲ ਦੀ ਮੀਟਿੰਗ ਵਿੱਚ ਸਾਡੀਆਂ ਹੋਰ ਫਸਲਾਂ ਦੇ ਵੀ ਸਾਨੂੰ ਸਟੋਰ ਕਰਨ ਲਈ ਤੇ ਉਹਨਾਂ ਨੂੰ ਕਿਸੇ ਵੀ ਸੂਬੇ ਵਿੱਚ ਵੇਚਣ ਦੀ ਇਜਾਜ਼ਤ ਦਿੱਤੀ ਹੈ। ཡུལ་ལི་ཨིན་ཇི་ནི་ཡ་རིང་ལས་ཁག་གི་སློབ་ཕྲུག་གུན་ལ་ཨིན་ཊརན་ཤིབ་སལ་ཅེས་སི་དམིགས་གཞིའི་མཉམ་པོ་སོ་གཞུང་ངི་ཁྲོམ་ཡར་རྒྱས་སི་སྐོར་རི་བློན་པོ་ཧར་དིབ་སིང་པུ་རི་དེ་རིང་ཊུ་ལིབ་པ་ལེཊ་ཕོམ་མི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨིན་ན་ཏུས་ལ་མི་རིགས་མཐུན་རྐྱེན་ཡར་རྒྱས་སི་སྐོར་རི་བློན་པོ་ར་མེཤ་པོ་ཁི་རི་ཡལ་ནི་ཤང་ཀི་ཊུ་ལིབ་པ་ལེཊ་ཕོམ་མི་བྱས་ཏེ་སློབ་ཕྲུག་གུན་ལ་ཕན་ཐོགས་ཆེན་མོ་ལེབ་ཅེས་དང་མཉམ་པོ་ཡུལ་ལི་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་ལ་རོགས་ལེབ་ཅེས་ཨིན་ནོག་མོལ་ལ་མཛད། दुनिया की बड़ी सी बड़ी कंपनियों में यदि सीईओ है, कार्यकारी निदेशक उसका है, तो हिंदुस्तान से पढ़ने वाला छात्र है। ये इसका प्रमाण है। एक नहीं, मैं सघन प्रमाण दे सकता हूं पूरी दुनिया में। वो अमेरिका से जितने भी विकासशील देश हैं, उनमें बहुत बड़ी उपस्थिति में शीर्ष पदों पर बैठे रहने वाले मेरे आईआईटी से, मेरे इंजीनियरिंग कॉलेज से, मेरे इन विश्वविद्यालयों से निकलने वाला छात्र है। इसका मतलब ये है कि आज जरूरत है इस समन्वय की। སྟིང་ལུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། གླེ་རྫོང་ངི་ནང་ང་ཀོ་བིད་19་ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སེ་ཅིག་བཏང་ནོག། དེ་རིང་གླེ་རྫོང་ནེ་ནད་པ་གཅིག་དང་ཀར་གིལ་རྫོང་ནེ་ནད་པ་གསུམ་མི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་སེང་གེ་ལ་ལོག་གི་སྒྲིབ་གླིང་སྒམ་ཡུལ་ལི་གཟིགས་སྐོར་མཛད་དེ་མི་མང་སི་དཀའ་ལས་འདོད་དོན་གུན་གསན་ན་མཛད་དོག། སྲིད་བློན་ན་རེན་དྲ་མོ་དི་དང་ཨོ་སི་ཀྲེ་ལི་ཡའི་སྲིད་བློན་སྐོཊ་མོ་རི་སན་གཉིས་ཀའི་བར་ལ་ཝར་ཅུ་ཨལ་སབ་མིཊ་དང་པོ་འགོ་འཛུགས་ཚོགས་ཏེ་ནོག། ལ་དྭགས་ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་ SNM སྨན་ཁང་ངི་གཟིགས་སྐོར་མཛད་དེ་ནོག། ཨིན་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།